ယမနသံယုတ်တေအာဟုသောပထမံသင်္ကိတံတနင်္ဇာနိသုတ်တံဘဂဝတာကာထာကာရဘစေသမေဝတ္ထုသမေကထင်္စဘာတိတံသာသာကိဗန္တိဘာရဒ္ဝါသာကုတံယမနံအာရဘဘာတိတံဘာရဒ္ဝါသာကုတောဗန္တိဗျာမနောဘဂဝန္တံဥပဒေငမိတဝါကာထာယဣဇဘာတိဂိန္ဓုစင်တဝါဒုက္ခတေတိဂိန္ဓုစစ်တဝါနာသောသတိဂိသန္ဓုဧကာဓမ္မသဝရံရောစေတိဂောဓမာတိသတမိဗန္တိဝတ္ထုသမေဘောဓံစစ်တဝါဒုက္ခံစေတိဘောဓံစစ်တဝါနာသောသတိဘောဓံသာဧကဓမ္မသာမဓုရကသာဗျာမနာဝတံအရိယာပတံသန္တိတံဟိစစ်တဝါနာသောသတိတိဧဝံဘောဗန္တိဘဂဝတာဘာတိတံယမနာတံယုံ၌ရှိရှိသောသင်္ဃာနာရင်ဆရာမြတ်တို့သည်ရှိဥစွာသင်္ဃာနာတင်ထားသောတနင်္ဇာနိသုံးမြည်သောတရားဒေသနာတော်ကိုဗာပင်ညုမြတ်စွာဘုရားသခင်သည်ဘေရရေတာနာ၏ဘေပုဂ္ဂိုလ်ကိုအကြောင်းပြု၍ဘေသောသောအထုပ္ပတိကြောင့်ဘေသောသောအချင်းရာဖြင့်ဟောကြားတော်မူခဲ့ပါသည်ငါရှင်သာသနာ့ပြည့်ရဝဲဗာရဒွါသကုဋ္ဌပုံနာကိုအကြောင်းပြု၍ဟောကြားတော်မူအပ်ပါသည်။သာဝိညုညသာဗျာယာဇီုပြည်ဝံဝေလူဝံကြောင်း၌ခေအောင်မူလျော်နေတော်မူသောအခါယာဇီုပြည်အတွင်းဝဲယမမင်းယုံကောင်းမှပွေပွားသည်ဟုယမနာတို့အယူရှိကြသောတနင်္ဇာနေ့အမည်ရှိသောပုံနေမှတဟုသည်ရှိပါသည်။သူပုံနေမှာဤအင်းသားဖြစ်သောဗျမနာဒီကဘာရဒွာဇအတွင်၌ဖြစ်သောကြောင့်ဘာရဒွာဇကုဋ္ဌအမည်ရှိပါသည်တနင်္ဇာနီပုံနေမှာသည်တရားတရားသံဃာယရဏသုံးပါး၌အရိယာတို့ဤသဝံယုံကြည်ခြင်းဖြင့်လွန်စွာလွန်စွာယုံကြည်လာပါသည်ဘာရဒွာဇပုံနာပုံနာဒီကသာသနာတော်၌သဝံယုံကြည်ခြင်းစင်မရှိပါဘာရဒွါသာပုံနာတိကပုံနာတို့ကိုသာလွန်ကျွမွေးလူတန်းလေးရှိပါသည်တနင်္ဇာနီပုံနေမာတိကယရဏသုံးပါးအာသာလင်လူတန်းလေးရှိပါသည်တချိန်သောအခါဝယ်ဘာရဒွါသာပုံနာတိနောက်တနေ့၌900သောပြမနာဆရာတို့အားရေမပါသောနှုတ်ကနာသုံးကိုကျွေးဖို့ရန်ဖိတ်ကြားခဲ့ပါသည်ဘာရဒွါသာပုံနာတိတနင်္ဇာနီပုံနေမာအာဘုရင်မနှစ်ဘံကားဝယ်900သောပြမနာဆရာတို့အားနှုတ်ကနာကိုကျွေးမွေးသောအခါ၌ရှင်မဤကိုယ်ခွေအားဖြစ်သောသို့ဦးပြည်ယဟန်ဤကျေသူဂုံပုဂ္ဂိုလ်မပြောဆိုပါလင်ဟုအချင်းချင်းတောင်းမှန်ပါသည်တောင်းမှန်တော်လိမရခဲ့ပါသို့အခါနောက်တနေ့ရောက်၍များစွာသော900တန်းရှိရှိသောပုံနာတို့ကိုရေမပါသောနုကနာသောမူကျူမွေတူတန်းစေရှိပါသည်သို့သောပုံနာတို့အစဉ်တန်းဝယ်ပါရဒွါသပုံနာလေးခိုင်းနေလျက်ရှိပါသည်တနင်္ဇာနီပုံလေးမှသည်အံဝီရောတိဓမ္မအနေဖြင့်သို့900သောပုံနာတို့အားရေမပါသောနုကနာသောမူအစဉ်သဖြင့်လိုက်၍ကျွေးမွေတူတန်းနေတဲ့အခါပါရဒွါသပုံနာ၏အနေပါသူရောက်သောအခါမတော်တဆတိမ်လဲသဖြင့်နှုတ်မပင်လင်းနမောတသဗ္ဗဝါတော်ရာတော်သမ္မာသမ္ဗုဒ္ဓသာနမောတသဗ္ဗဝါတော်ရာတော်သမ္မာသမ္ဗုဒ္ဓသာဟုသုံးချိန်တိုင်ဟူတန်းကျူးရင်ခဲ့ပါသည်။ဘုခာများစွာသောပုံနာတို့သည်ကြီးအုပ်ရတွန်းဝဲခဲ့ကြပြီတကဲ့သို့သို့မဤမအရလေးမျက်နာသို့ပြေးသွားကြပါသည်။ဘုခာပါရဒွါသာပုံနာသည်တနင်္ဇာနီပုံလေးမှာအချိန်ကုန်ပြီလေ။ဘိုးရှင်မယနေ့ပင်လင်းသိဤဆရာဖြစ်သောယန်ကြီးကိုဓမ္မာထံသို့သွားရောက်၍ငါဒီဝါဒကိုတင်အပ်သိစိတ်မီဟုချိန်မောင်းခဲ့ပါသည်။ဒုက္ခတနင်္ဇာနီပုံလေးမှာဟိုပုံနာတနင်္ဇာနီပုံလေးမှာကဟိုပုံနာနဲ့နှစ်နှစ်ကွာသောသတ္တလောကဝဲ။ဟိုမြတ်စွာဘုရားကို
ว่าจะติดในมีเดตรงเดียวตัวปกุญญาไม่เมียนเจกิสัตตุมยามนาการตัวซาเนตติว่าตาตัวบาปยามนายอมเดียกาติสิบาลิมีหุไตตุนสกาเบียวจาไลบาลิทูกาบาระตัวซาปุนาดิพยาทังมอกทวายอกดีเลมเกิงตุสิตวันตุขันติดิเกิงตุสิตวันนาโตสติเกิงนันตุเอกาธรรมตาวะดังโรสิติโกตมะหุ โกธรรมอนวยไนผิดบาโดชินีโกธรรมอีโลกเวเบมีโตเตยาโกဖြတ်တောက်ခြင်းချမ်းသာစွာအိမ်နိုင်ပါပြီသနည်းအဘေတရားကိုပဲဖြတ်လို့ရှိလင်းဆိုရင်ချင်းခင်ရပါသနည်းအဘေမီသောတရားတစ်ခုကိုဖြတ်တောက်ခြင်းပဲဖြောက်ခြင်းကိုရှင်โกธรรมသည်နှစ်သက်ပါသနည်းဟုမေးမြန်းလျောက်ထားခဲ့ပါသည် โอคันตะเวญญุญญะสาพยาติโกฏังสิทธวาทุกขันติติโกฏังสิทธวานาโตสติยะสาชิติภิญบาระตวาสานวยไนจิตโตอุปุณณาอีโลกะเวยะคุโอคะติตันตันไนอะเจญญิงอะปัมมันผิดปวายวยณีโตสิ้นอิขันนาโกโกหล่องญะยวยณีโตอะเมตโธตะดีหุโตโพฏะเตยาโกเปเผ่าเล่นชัดตอกเล่นชันตาสวานียะบาปิติ အမြင့်တော်သာကောဓာတရားကိုပဲဖြောက်လင်းဆိုရင်ချင်းကင်း၍နေရပါပေသည်သူတပ္ပသအားလက်စချေးရမှဤနှစ်သိမ့်အာရန်ချင်းလင်မဆုံးရှိသောအမြင့်တော်သာတိဟုသောကောဓာတရားကိုပဲသချင်းကိုဘုရားအစရှိတော်အရိယာရှင်သခင်သူများတို့သည်ချီးမွမ်းအပ်ပါပေသည်မှန်ဤသို့ကောဓာတော်သာတရားကို ပဲဖြောက်ဖြတ်တော့ပြီးသည်ရှိသောဆိုရင်ခြင်းအသိမင်းခြင်းပဲပါတော်သည်ဟုသာပင်ညွမြတ်စွာဘုရားသည်ရောင်စွာပြီးသောအထုပ်ပတ်ကြောင့်ဘာရဒ္ဒဝါသပုံနာကိုအကြောင်းပြု၍ဤတနင်္သာနီသုတ္တံဒေသနာတော်များကိုဟောကြားခဲ့ပါသည်အရှင်ဘုရားဣမင်းစာပနာဟုသော ธรรมเทศนาทุฏฐวาบาราฑวาสกุฏฐพยมโนสีมาตมัยธรรมวินัยปะตานโนกิริตังปะตานากะระมะกาติกิวัตตกังสะอัฏฐังตัมปาเรติอิเมสาปานะบันติธรรมเทศนาทุฏฐวาบาราฑวาสกุฏฐพยมโน အဘိက္ခန္တံဘောဂောဓမ္မအဘိက္ခန္တံဘောဂောဓမ္မသေယဓာမိဘောဂောဓမ္မဥပုသိတံဝါနိဂုံသေယပတိသနံဝါဟုဝရေယမူလသဝမေကမသိခိယအန္တကာရိဝတိလပိသောတံတာရိယသကုမံတော်ရူပနိတက္ကန္တိတိဧဝမာတိနာဗန္တိဣမသမိန်ဓမ္မဝိနည်းပတံနောပတနာကာရမကာတိ ဤမေသာပါရပါဏိဓမ္မအေသနံသုတ္တဝါအပါရဒွါသကုတ္တောပြမနောဘဂဝါတောတန္တိကေပပိသံဥပသံပဒံယာစိတ်တဝါအစီရူပသံပန္နောယာဝအရဟတာဝီသေသံသံပါတိတိဤပါရဒသာသုတ်တရားဒေသနာတော်ကိုကျမ်းနာရသဖြင့် ဘာရဒ္ဝါသကုတ္တပုံနာတိညာစာရိယာဤသာသနာတော်၌ညိုသက်ဝင်၍ညိုသရာရှိသောပုဂ္ဂိုလ်တို့ဤပြုမြဲပြန်ပြေဖြစ်သောဘယ်သောအခြင်းအရာကိုပြုခဲ့ပြခဲ့ပါသနည်းအဘယ်သို့ကြီးမားသောအကျိုးစီးပွားကိုလိဖြည့်စီးပြည့်စုံအောင်အားထုတ်ခဲ့ပါသနည်းငါရှင် ဤတနင်္သာနိသုတ္တံဒေသနာကိုကြားနာရ၍ဘာရဒ္ဝါသဝန္တပုံနာတိအဘိက္ခန္တံဘောဂောဓမ္မဘိက္ခန္တံဘောဂောဓမ္မအစရှိသည်ဖြင့်ဩဇင်းကြီးဂောဓမ္မလွန်စွာလွန်စွာနှင့်သက်ဖွယ်ရှိပါပေစွာလွန်စွာလွန်စွာနှင့်သက်ဖွယ်ရှိပါပေစွာအစရှိသည်ဖြင့်ကရဏဂုံခံယူသောအားဤသာသနာတော်၌ ဤညူသောသူတို့ပြုမြဲပြောမြဲဖြစ်တော်ခြင်းအရာကိုပြုခဲ့ပါသည်ဤညူသောအခြင်းအရာကိုပြုပြီးပြပြီးသည်ရှိသောလဘေယံဘောတောဂောဓမ္မသာတန်တိကေပပိသံလဘေယံဥပသံပဒံ
အကျွန်ုပ်သည်ရှင်ကြီးကောဓမယေထာ၌ရှင်အဖြစ်ယံအဖြစ်ကိုရပါလို့ဖြစ်ဟုတောင်းပန်ခဲ့ပါသည်။သာပင်ညူမြတ်စွာဘုရားယေထာမှာပင်လင်ပါရဒွါသပုံနာတိယံအဖြစ်ရှင်ဖြစ်ကိုရခဲ့ပါသည်။ယံဖြစ်ပြီးဝေမကြမြင်မိပင်လင်အဘောမမိတကိုဒီဖြစ်ဝေသိညာရသူရှင်ကပြီလင်။တရားလိုအားထုတ်သဖြင့် အရဟတဖို့တိုင်းမြောက်ရောက်ခဲ့ပါသည်။ဤသို့လင်းပါရထွာသပုံနာသည်တယောက်စုအပြီးသောအတိုင်းဤသန္တနာတော်၌ဤသန္တနာတော်၌ကြီးညိုလာသည်ဖြစ်၍ကြီးညိုသောအခြင်းအရာကိုပြခဲ့ပြုခဲ့ပါသည်ဖြင့်ဤသို့အပြီးသောအတိုင်းအရဟတဖို့တိုင်းရောက်သောလောကုတ္တရာတရားအထုဂုံကျေးဇူးဥက္ကုံကို ဤသည်ခဲ့ပါသည်အရှင်ဘုရား